आम मापर कथा टिके भी पाई पाइलनी सूर्य एबी तो तुम द्वितीय स्त्री पाखरे जाए खुशी रे थिब आम कथा कहीं मन पड़ अरे ना तांको कथा मन पकेले किछि लाभ नहीं राति भी अनेक हेलानी बाबू रिहान भी ता जजा पाखरे सही देइथिब जाउछि मो भी सही पड़िबी जाओ है मौसमी बेडरूम को पहुंची गली है है मु घेने ये स्वाद देखिया है ये स्वाद सुजोगटा को हाथ छाड़ा कले मत आ सुजोग मिलबनी है खाली शोबार अभिनय तो जाऊँगी से शोची ना चेता अच्छी देखा पड़ो नहेले किसी काम दबनी हाँ जाऊ भोर निदरे शोची यही सुजोगटा को जदि हाथ छाड़ा करी ताहेले मो भणजा केमिति टंका दब जा ये कामटा ग्यारंटी करी खाली शोबार अभिनय तो आउ टिके शहीदेल जा कामटा हो गला अरे जाओ महाते मौसा को मुझे कही से ठीक सेमती कर जाऊँगी ए समय ही मो बापा माँ को डाकी आनी आउे ये अलक्षणी को मारी मारी ये घर बाहर करी अरे जाऊँगी समय नष्ट न करी जाऊँगी
कौन कर तुम्हें तू दाढ़ी में मारी मर जीवन হবে তু মো বহুর ঘাটর ভিতরে পসাকু সাহস করে যাবে যে হর রাম দাদা ছাড়বি মারি দেবি মাবো আরে সত কো মাবো হে মাবো আরে তুমি যাহারি ঘরে রহে যাহারি খাই তাঙ্কর ইজ্জত উপরে আখি পকেবাকো তোমার সাহস ছিল কেমিতি মাবো হে মাবো সত কো মাবো হে মৌসুমী সহিত তোমার কি সম্পর্ক আছে হে মৌসুমীর বেডরুম রে তুমি রাতি অথরে কোন করথুল সত কো ন হলে আজি তোমাকে যাহা পচারছি তাহার উত্তর সিদ্ধা দিও বাবু হে মৌসুমী সহিত তোমার কি সম্পর্ক আছে সব সত कौची करता था मरो ना सुमंत बाबू मोर किसी बोल नहीं बाबू मरो जा मोर किसी बोल नहीं रे सत को नोन मारी मार तो जीवन नहीं जीवी दादा सुमंत बाबू कौची ଆମ ଇଜ୍ଜତ ଉପରେ ଖେଳ ଖେଳିବାକୁ ତ ସାହସ ଲାଗୁଛି କହ ସତ କହ ନହେଲେ ସତ କହ ନହେଲେ ମାରି ମାରି ତ ଜୀବନ ନେଇଯିବି ସୁମନ୍ତ ବାବୁ କହୁଛି ସରି କଥା କହୁଛି ସୂର୍ଯ୍ୟ ତୁମ ମାନ ସହିତ ଝଗଡ଼ା କରି ଘର ଛାଡ଼ି ଚାଲିଗଲା ଦିନଠୁ ମାଲକାନଗିରି ସହର ଯାଇ କୁଲି ମଜୁରିଆ କାମ କରି घर छाड़ी चली गला दिनठू टंका लालच देखाई सबुदिन सहीबाकू ता बेडरूम को डाकुथिला बाबा अंकल सब मिछ कहते बाबा मु केवे भी एमती पाप काम करि पारिबिनी बाबा अंकल मिछ कहते कौन कहलो मो मिछ कहउची तमे मिछ कहछ तो मते सबुदिन बेडरूम को डाकु नथिलु कहलु मु केते मना कली केते तते कोन कहि तू कोन मो कथा सुनिलु ନାଇଁ ମୁଁ ବାବା ସତ କହୁଛି ସୁମନ୍ତ ବାବୁ ଏ ସବୁ ମିଛ ସବୁଦିନ କହୁଛନ୍ତି ଡାକୁଥିଲା खाली केतिकी नहीं हनुमंत बाबू जते मना कली मो कथा जमा सुनी ए मौसा तुम जदि मो बेडरूम को न आसीबो ताहले मु को ट्रेन लाइन रे जाई ନାଇଁ बाबा अंकल सब मिछ कहते ए कोन मिछ कहउची मु नाई बाबू मु सत्य कहउची आउ को कुआरे जाई नहीं पड़ीबी नहले विष खाई मरी जीवी ମା अंकल सब मिछ कहते ମା ସବୁ ମିଛ ଏ ସବୁ ମିଛ କାହିଁକି ଅଙ୍କଲ ଏତେ ବଡ଼ ମିଛ କାହିଁକି अंकल ଏତେ ବଡ଼ ମିଛ ମୋ ଉପରେ ଲଦେଉଛ ଆରେ ମୁଁ ତ ତମ ଝିଅ ପରି ମୁଁ ତମ ଝିଅ ପରି ଆଉ ତମେ ହଉଛ ମୋ ବାପା ପରି ଏତେ ବଡ଼ ପାପ କଥା ମୁଁ ଏତେ ବଡ଼ ପାପ କାମ କରି ପାରିବିନି କୋଉଟା ମିଛ ଛତର ଖାଇ ଆମନେ ଛାକିରେ ତେଲ କର ମିଛ ଏ ମୂର୍ଖ ବୁଣା ଦୁଇ ଜଣ ସହିତ କଣ ମିଛ ନାଇଁ ମା ଆରେ ଏଇ ମୌସମୀ ଏମିତି ପାପ କାମ କରିବିନି তোকে লাজ লাগুনি মো ভাই সূর্য ঘরে চালি গেল বলে সেতুরে পর পরশ ঘরে ডাকি রাতে বিতাউছ জি মৌসুমী তো আছে মারে মারে জীবন মারে তো কি চাহুছি মতে আমাকে মার সামনে তো মার খাই তো তুমি চাই
ପାପ କାମ କରିନି ମୋ କଥା ବିଶ୍ୱାସ କର ମା ମୁଁ ଏମିତି ପାପ କାମ କରିପାରିବିନି କଉଟା ମିଛ ଆମ ନିଜ ଆଖିରେ ତ କଣ ମିଛ ସୂର୍ଯ୍ୟ ଘରେ ଚାଲିଗଲା ବୋଲି ଏତେ ତଲୁ କଷି ଗଲୁ କେମିତି ତୋତେ ମେଣ୍ଟେଇବା ପାଇଁ ପରପୁରୁଷକୁ ଡାକି ରାତି ବିତାଉଛୁ ଆଜି ତତେ ମାରି ମାରି ନାହିଁ ମା ମାରିଦେବାକୁ ଏଇଟା କାହାର ଗୋଟେ ଷଡ଼ଯନ୍ତ୍ର ମୁଁ ଏମିତି ପାପ କାମ କରିନି ମା ନାହିଁ ମା ଏଇଟା କାହାରି ଗୋଟେ ଷଡ଼ଯନ୍ତ୍ର ମୁଁ ଏମିତି ପାପ କାମ କରିନି ମା ବିଲେଇ ଲୁଚି କ୍ଷୀର ପିଉଛି ଆଉ ଆରେ ମୌସୁମୀ ଆମେ ମାନେ ଯାହା ଦେଖିଛୁ ସେ ସବୁ ଆମେ କେମିତି ବିଶ୍ୱାସ କରିବୁନି ଆଲୋ ଏ ମୌସୁମୀ ଯେତେ ଶୀଘ୍ର ପାରୁଛ ଏ ଘରେ ଚାଲି ଚାଲିଯା ନହେଲେ କେତେବେଳେ ଆମ ଘରଟାକୁ ଗୋଟେ ବେସାଣିଆ କରିଦେବୁ ଲୁଗାପଟା ଆଣିକି ଦେ ଏ ଘର ଚାଲି ଚାଲିଯିବ ଲେଖନି ଲେଖନ ରହିଲେ ଏ ଘରଟା କେତେବେଳେ ଭାଙ୍ଗି ଚୁରମାର କରିବ ମା ଲେଖନି କୁଆଡ଼େ ଯିବି ମା আরে মৌসুমী এই নে তো লুকাপটা আর যেতে শীঘ্র পারছ এই ঘরে ছাড়ি চালি যা এই নে ଚାଲିଯିବି ମୁଁ ଚାଲିଯିବି ଯେଉଁ ଘରେ ମୋତେ ରହିବାକୁ ବିନା ଦୋଷରେ ମତେ ଦୋଷ ବାନ୍ଧି ଦୋଷ ଲଦି ଦେଇଛ ବେଶ୍ୟା ସଜେଇ ଦେଇଛ ବିଶ୍ୱାସ ଦେଇ ଦେଇଛ କାହିଁକି ରହିବି ମୁଁ ଏ ଘରେ କାହିଁକି ରହିବି ଏ ଘରେ ରହିଲି ଏ ଘରେ ରହିଲେ ମୋ ଜୀବନ ପ୍ରତି ବିପଦ ବାପା ମୋ ଜୀବନ ପ୍ରତି ବିପଦ ବାପା ମୁଁ ଚାଲିଯିବି ହରେ ମା ତୋ ବାପା ଗୁରୁକୁ ତୁ ଚାଲି ଯା ରେ ମା ତୋ ପାଇଁ ବି ଭଲ ହବ ଆଉ ଆମ ପାଇଁ ବି ଭଲ ହବ ରେ ମା ହଁ ବାପା ହଁ ବାପା ମୋ ପରି ଗୋଟେ ବେଶିଆ ଏ ଘରେ ରହିଲେ ଏ ମୁଁ ଘରର ଚାଲିଯିବି। ମାନ ସମ୍ମାନ ସବୁ ଚାଲିଯିବ ମୋ ପରି ଗୋଟେ ବେଶ୍ୟା ଏ ଘରେ ରହିଲେ ଆପଣମାନଙ୍କର ମାନ ସମ୍ମାନ କିଛି ରହିବନି ଆପଣ ମାନଙ୍କର ମାନ ସମ୍ମାନ କିଛି ରହିବନି ଆପଣମାନଙ୍କର ମୁଣ୍ଡ ତଳକୁ ହେଇଯିବ ବାପା ମୁଁ ଚାଲିଯିବି ବାପା ମୁଁ ଚାଲିଯିବି ମୋ ବାପା ପୁଅକୁ ଧରି ମୋ ବାପା ମୋ ପୁଅକୁ ଧରି ମୋ ବାପା ଘରକୁ ଚାଲିଯିବି ও তো চালি যা এই ঘরে চালি যা বাবা মা চলো এই লেখনি এটা চালিଯିব চলো চলো মা ଚାଲିଯିବି ମୋ ପୁଅକୁ ଧରି ମୋ ବାପା ପାଖକୁ ଚାଲିଯିବି ବିନା ଦୋଷରେ ମୋତେ ବେଶିଆ ବୋଲି ମାରି ମାରି ଘରରୁ ବାହାରି ଯିବାକୁ କହିଲେ ଚାଲିଯିବି ମୋ ପୁଅକୁ ଧରି ମୋ ବାପା ପାଖକୁ ଚାଲିଯିବି ରିହାନ ରିହାନ